ናይ ሰነ 21 ካልኣይ ክፋል መጽሓፈ ስንክሳር እዩ እዚ። ኩልኹም ልቢ ኢልኩም ስምዑ። ሰሚዕኹም ድማ ንዘይሰምዑ ንክበጽሖም ሼር፣ ላይክ ምባል ኣይትረስዑ። ሪፖስት፣ ፎሎው ዘይበልኩም እውን ፎሎው በሉ። ሪፖስት እውን ግበሩ። ወበዛቲ ዕለት ካዕበ ኮነ ሰማዕተ ቅዱስ ጢሞቴዎስ ዘእምሀገረ ምስር። ወዝንቱ ቅዱስ ቀዲሙ እምሐራሁ ለአርያኖስ መኰንነ እንዴና። ወሶበ አንበቡ መጽሐፈ መልእክቱ ለዲዮቅልጥያኖስ ይኤዝዝ ከመ ኵሉ ሰብእ ጣዖታተ ያምልኩ። ውእተ ጊዜ ተንሥአ ዝንቱ ቅዱስ በማእከለ ሕዝብ ወሖረ ወነሥአ ውእተ መጽሐፈ መልእክቱ ለንጉሥ ዓላዊ ወሠጠጠ እንዘ ይብል አልቦ ባዕድ አምላክ ዘእንበለ ኢየሱስ ክርስቶስ ወልደ እግዚአብሔር ሕያው። ወርእዮ መኰንን ድፍረቶ ተንሥአ ወሖረ ኀቤሁ ወአኀዞ በሥዕርተ ርእሱ ወወረዎ ውስተ ምድር ወአዘዘ ይዝብጥዎ ዝብጠተ ዐቢየ። ወካዕበ አዘዘ ከመ ይሕርጽዎ እስከ ይደቅቅ ኵለንታሁ። ውእቱኒ ይጸርሕ እንዘ ይብል ኦ እግዚእ ኢየሱስ ክርስቶስ ወልደ እግዚአብሔር ሕያው ርድአኒ። ወርእዮ እግዚእነ ትዕግሥቶ ፈነወ ሎቱ መልአኮ ወፈወሶ እምሕማሙ ወረሰዮ ጥዑየ። ወቀርበ ኀበ መኰንን ወጸርሐ እንዘ ይብል ኅፈር ኦ ከሓዲ አልቦ ባዕድ አምላክ ዘእንበለ አሐዱ ኢየሱስ ክርስቶስ ወልደ እግዚአብሔር ሕያው። ወአኀዞ ሶቤሃ ወኰነኖ ኵነኔ ዐቢየ በሞሠርት ወአሰሮ ወሰቀሎ። ወእምዝ አብሰሎ ውስተ ጤግን እስከ ተመስወ ሥጋሁ ከመ ሰምዕ ወውሕዘ ከመ ማይ ወገደፍዎ አፍአ ሀገር። ወአንሥኦ እግዚእነ ኢየሱስ ክርስቶስ ሎቱ ስብሐት ዘእንበለ ሙስና ወረሰዮ ጥዑየ። ወተመይጠ ኀበ መኰንን ወጸርሐ እንዘ ይብል ኅፈር ኦ ከሓዲ እስመ አልቦ አምላክ ዘእንበለ እግዚእ ኢየሱስ ክርስቶስ ወልደ እግዚአብሔር ሕያው። ወርእዮሙ ዘንተ መንክረ አምኑ ብዙኃን አሕዛብ ዘአልቦ ኍልቍ በእግዚእነ ኢየሱስ ክርስቶስ ሎቱ ስብሐት ወተቀትሉ በስምዕ። ወሶበ ደክመ መኰንን እምኰንኖቱ አዘዘ ይምትሩ ርእሶ በሰይፍ ወነሥአ አክሊለ መዊእ በመንግሥተ ሰማያት። ወስብሐት ለእግዚአብሔር ኪያነኒ መሐረነ በትንብልናሁ ለዝንቱ ሰማዕት መዋኢ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለጢሞቴዎስ ማእከለ ጉቡኣን ዘዜነወ እንበለ ክርስቶስ አምላክ ከመ ኢሐለወ ለትእዛዘ ንጉሥ እዝኖ ሶበ ኢጸለወ አብሰልዎ ውስተ ጤግን አንዲዶሙ ሐወ እስከ ሥጋሁ ከመ ማይ ምህወ። በዛቲ ዕለት አዕረፈ አብ ቅዱስ አባ ከላውዲያኖስ ሊቀ ጳጳሳት ዘእስክንድርያ እምኍልቆሙ ለአበው ሊቃነ ጳጳሳት አርባዕቱ። ወዝንቱ ቅዱስ ተጠምቀ ጥምቀተ ክርስትና በእዴሁ ለወንጌላዊ ማርቆስ ወውእቱ ሤሞ ዲያቆነ ወዓዲ ቀሲሰ ወተምህረ ሕገ ቤተ ክርስቲያን ጥንቁቀ። ወሶበ አዕረፈ አባ ሜልዮስ ኀረይዎ ለዝንቱ አብ ወሤምዎ ሊቀ ጳጳሳት ላዕለ ሀገረ እስክንድርያ ወዐቀበ መርዔቶ ለክርስቶስ በከመ ይደሉ በኵሉ ትምህርት ወተግሣጽ ወእንዘ ያጸንዖሙ ውስተ ሃይማኖት ርትዕት መጠነ 11 ዓመት ወአሥመሮ ለእግዚአብሔር ልዑል ወአዕረፈ በሰላም። ወስብሐት ለእግዚአብሔር ኪያነኒ መሐረነ በጸሎቱ ለዝንቱ አብ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለከ ከላውዲያኖስ ልኩእ ውስተ ኍልቈ አበው አርባዕ እንበይነ ሑረትከ ሠናይ እምሑረተ ሰብእ ጸገወከ ጥምቀተ ወሢመተ ክህነት በርትዕ ሰርዌ ጳጳሳት ማርቆስ ብፁዕ። ወበዛቲ ዕለት ተዝካረ ተአምር ለዘገብረ ቶማስ ሐዋርያ በላዕለ ብእሲት ዘሐረድዋ በቤተ መያሢ። በረከቱ ተሀሉ ምስሌነ ለዓለመ ዓለም አሜን። ሰላም ለቶማስ ድኅረ ለብእሲት አሄዋ በቤተ መያሢ እንተ ሐረድዋ ሶበ ተሰአላ ትንግር ኀበ በጽሐት በነሶሳዋ ትቤሎ ምስሌየ እንዘ ሀሎከ ነዋ ትሴአለኒ እፎ ለዘለከ ፄዋ። ወበዛቲ ዕለት ኮነ ተረክቦተ ሜሮን ወርክበተ ዐጽሙ ለአስታፍን። በረከቱ ተሀሉ ምስሌነ ለዓለመ ዓለም አሜን። ክቡራንና ክቡራት፣ አባቶች፣ ወንድሞች፣ እናቶች፣ እህቶች፣ በአካባቢያችን ወይም አብረውን የሚኖሩ መነኮሳት ካሉ እስካሁን ያሉት መቼስ ምን ይደረግ እንመልሳቸው ብንል ከባድ ነው የሚሆነው። ግን ወደፊት መመንኮስ የሚፈልጉትን አሁን ከቅዱሳኑ እንደምንማረው መጀመሪያ ቅዱሳት መጻሕፍትን፣ ሥርዓተ ቤተ ክርስቲያንን፣ ሕገ ቤተ ክርስቲያንን ይማራሉ። ይህን ከተማሩ በኋላ ደግሞ መጽሐፈ መነኮሳትን፣ አሁን እኮ መጽሐፈ መነኮሳትን የማያውቁ መነኮሳት ስለበዙ ነው ቤተ ክርስቲያናችን እየተበጠበጠች ያለችው። መጽሐፈ መነኮሳትን፣ ሥርዓተ ገዳምን፣ ሥርዓተ ምንኩስናን የማያውቁ ግን ደግሞ ምንኩስናን ያጠለቁ፣ የምንኩስናን ቆብ፣ የምንኩስናን ቀሚስ ያጠለቁ በየከተማው በየሄድንበት ቦታ ሁሉ ለስብከተ ወንጌልም አላመች ብለውን ተቸግረናልና ምናልባት ሁላችንም ብናስብበት መልካም ነው። እየሰማን ነው በየሚዲያው መነኮሳቱም በየትኛውም ቦታ መኖር እንደሚገባን ቅዱሳት መጻሕፍት ይናገራሉ ይላሉ። መጽሐፉ ግን የሚለው ምንድነው? በዓታቸውን አጽንተው መኖር እንዳለባቸው ይናገራል። አሁን ያነበብነውም እንኳን መጽሐፈ ስንክሳር ስናይ መጀመሪያ ሕገ ቤተ ክርስቲያን እንደተማረ፣ ሕገ ቤተ ክርስቲያን ከተማረ በኋላ ወደ ገዳም፣ መጀመሪያ መማር፣ ከዛ ወደ ገዳም። ገዳም ላይ ሆኖም መማር ይቻላል በመሰረቱ። ስለዚህ የመነኮሱትም መማር መመርመር እንዳለባቸው፣ ያልመነኮሱት ወደፊት መመንኮስ የምትፈልጉ አባቶች፣ እናቶች ካላችሁ ግን አሁንም ቢሆን አስተውሉ፣ አስተውሉ፣ እናስተውል። እያመነኮሳችሁ ያላችሁ አባቶችም ቢሆን የምታመነኩሷቸውን ወንድሞች፣ የምታመነኩሷቸውን እህቶች አስተውላችሁ ተምረዋል፣ አልተማሩም፣ ያውቃሉ፣ አያውቁም፣ ሥርዓተ ምንኩስናውን ያውቁታል። የነ አባ እንጦኒ፣ የነ አባ መቃርስን፣ በረከተ እንጦኒ፣ በረከተ እንጦንስ እየተባለ ግን ደግሞ የእንጦንስን ግብር የማያውቅ፣ ቅዱስ እንጦንስን የማይከተል፣ ቅዱስ መቃርስን የማይከተል ከሆነ አስፈላጊ አይደለም። እንደ ሀገራችንም ታሪክ ስናይ የነ አባ ጽጌ ድንግልን፣ የነ አባ ገብረ ማርያምን፣ የደብረ ሐንታው ማለቴ ነው፣ እነ አባ ጊዮርጊስ ዘጋስጫን፣ እነ አቡነ ተክለ ሃይማኖትን፣ እነ አቡነ ኢየሱስ ሞዓን፣ እነ አባ ዮሐኒን፣ በእውነት አባ ዮሐኒ ሰውን ሳያውቁ በገዳም የኖሩ፣ ቅዱሳን መላእክትን የተዋወቁ፣ ወደ እግዚአብሔር የቀረቡ አባቶች ነበሩን። እነ አቡነ ያፍቅረነ እግዚእ፣ እነ አቡነ ዐቢየ እግዚእ፣ እነ መድኃኒነ እግዚእ፣ ኧረ ስንቶቹን፣ እነ አቡነ ያሳይ፣ እነ ማን እንደ አባ፣ ማን እንደ አባ የተባሉ አባቶችም ነበሩን በእውነት። ስለዚህ የእነዚህን ታሪክ አውቀን መመንኮስ የምትፈልግ ካለህ፣ የምትፈልጊም ካለሽ የእነዚህን አባቶች ታሪክ አውቃችሁ እነሱን መስላችሁ ለመኖር ብትመነኩሱ መልካም ነው። እነሱን የማትመስሉና የእነሱን አሰር የማትከተሉ ከሆነ ግን ባትመነኩሱ ይሻላችኋል። ወስብሐት ለእግዚአብሔር።